ܫܠܡܐ ܠܘܟܘܢ ܝܠܘܦ̈ܢ ܚܒܝܒ̈ܐ، ܐܢܐ ܡܕܪܫܢܐ ܗܘܠ ܝܩܘܬ، ܦܩܢ ܒܝܘܟܘܢ ܓܗܐ ܐܚܪܬܐ ܕܡܩܪܒܢܘܟܘܢ ܕܪܫܐ ܚܕܬܐ ܕܝܘܠܦܢ ܚܝܐ، ܣܕܪܐ ܬܪܥܣܪܝܐ، ܦܣܘܩܐ ܬܪܝܢܝܐ، ܕܝܠܗ ܬܘܩܢܐ ܚܘܕܪܝܐ ܘܬܘܩܢܐ ܢܦܝܫܘܬܢܝܐ. ܫܩܠ ܠܢ ܓܘ ܕܪܫܐ ܥܒܝܪܐ ܬܘܩܢܐ ܚܘܕܪܝܐ ܒܟܠܝܗܝ ܣܗܡ̈ܐ ܡܢܘ̈ܬܐ ܘܐܕܫ̈ܐ ܕܕܡܐ ܘܫܪܟܐ. ܐܕܝܘܡ ܓܘ ܕܐܗܐ ܕܪܫܐ ܒܫܩܠܚ ܣܗܡܐ ܕܬܪܝ ܕܬܠܬܐ، ܕܝܠܗ ܒܘܬ ܬܘܩܢܐ ܢܦܝܫܘܬܢܝܐ. ܬܘܩܢܐ ܢܦܝܫܘܬܢܝܐ ܒܐܡܪܐ، ܡܘܒܠ ܕܡܐ، ܐܚܢܝ ܒܐܡܪܢܘܟ ܟܘܪ̈ܬܐ ܕܕܡܐ ܣܡܘܩ̈ܐ، ܟܐ ܡܘܒܠܝ oxygen ܡܢ ܬܪܝܢ ܪ̈ܐܬܐ ܠܟܘܪ̈ܬܐ ܕܓܘܫܡܐ، ܐܝܟ ܕܐܡܝܪܢ ܥܒܪ ܫܪܝܢ̈ܐ. ܗܪ ܗܕܟ ܡܘܒܠ ܦܠܙܡܐ، ܦܪܝܫܐܝܬ ܬܪܝ ܐܘܟܣܝܕ ܟܪܒܘܢ ܡܢ ܟܘܪ̈ܬܐ ܠܬܪܝܢ ܪ̈ܐܬܐ. ܗܝ ܦܝܫܐ ܡܘܕ ܥܪܒܝܐ ܕܘܪ̈ܝܕܐ، ܚܠܝܠܐ ܥܠܝܐ ܘܬܚܬܝܐ ܠܨܘܒܐ ܕܠܒܐ، ܘܚܪܬܐ ܦܐܫ ܡܘܒܠܐ ܠܪ̈ܐܬܐ. ܗܕܟܐ ܫܬܐܣܬܐ ܕܬܘܩܢܐ ܢܦܝܫܘܬܢܝܐ ܝܠܗ ܡܚܠܦܬܐ ܕܗܘܦܐ ܥܡ ܬܘܩܢܐ ܡܢܝܐ ܠܒܝܐ ܘܙܩܘܪܐ. ܫܒܩ ܕܒܪܐ ܬܚܠܦܬܐ ܕܗܘܦܐ، oxygen، ܬܪܝ ܐܘܟܣܝܕ ܟܪܒܘܢ، ܒܝܢ ܡܢܝܐ ܠܒܝܐ ܘܙܩܘܪܐ ܐܚܪܢܐ ܕܓܘܫܡܐ. ܢܦܝܫܘܬܐ. ܒܐܡܪܐ ܠܢ ܫܬܐܣܬܐ ܕܬܘܩܢܐ ܢܦܝܫܘܬܢܝܐ ܝܠܗ ܒܪܝܐ ܒܝܕ ܢܦܝܫܘܬܐ ܒܪܝܬܐ ܘܢܦܝܫܘܬܐ ܓܘܝܬܐ. ܟܕ ܗܕܟܐ ܬܘܩܢܐ ܢܦܝܫܘܬܢܝܐ ܒܚܒܫ ܥܠ ܕܐܢܝ ܬܪܝ، ܢܦܝܫܘܬܐ ܒܪܝܬܐ ܘܢܦܝܫܘܬܐ ܓܘܝܬܐ. ܓܘ ܢܦܝܫܘܬܐ ܒܪܝܬܐ ܝܠܗ ܕܒܪܝܐ ܡܚܠܦܬܐ ܕܗܘܦܐ ܒܝܢ ܐܐܪ ܒܪܝܐ ܘܕܡܐ. ܐܗܐ ܕܒܪܝܐ ܓܘ ܪ̈ܐܬܐ، ܓܘ ܣܪܣܘܠܝܬ̈ܐ ܗܘܝ̈ܐ، ܡܐ ܒܝܢ ܕܡܣܬܘܢܝܬ̈ܐ ܕܡܝ̈ܐ ܟܪܝܚܐ ܒܣܪܣܘܠܝܬ̈ܐ ܗܘܝ̈ܐ ܘܣܪܣܘܠܝܬ̈ܐ ܗܘܝ̈ܐ. ܬܡܐ ܕܒܪܝܐ ܬܚܠܦܬܐ ܕܗܘܦܐ ܐܝܟ ܕܚܙܝܐ، ܡܣܬܘܢܝܬ̈ܐ ܕܡܝ̈ܐ ܒܝܗܒܝ ܬܪܝ ܐܘܟܣܝܕ ܟܪܒܘܢ ܩܐ ܣܪܣܘܠܝܬ̈ܐ، ܘܒܫܩܠܝ ܡܢܝܗܝ oxygen ܟܕ ܐܢܝ ܗܘܝ ܥܬܝܪ̈ܐ ܒoxygen. ܐܗܐ ܚܪܬܐ ܦܝܫܐ ܢܗܝܪܐ ܩܐܠܘܟ. ܢܦܝܫܘܬܐ ܓܘܝܬܐ ܝܠܗ ܕܒܪܝܐ ܡܚܠܦܬܐ ܕܗܘܦܐ ܒܝܢ ܕܡܐ ܘܟܘܪ̈ܬܐ ܕܓܘܫܡܐ. ܐܘܐ ܕܡܐ ܕܥܪ ܡܢ ܪ̈ܐܬܐ ܕܐܙܠ ܥܒܪ ܠܒܐ ܘܦܐܫ ܡܢܘܒܠܐ ܠܟܠܝܗܝ ܟܘܪ̈ܬܐ ܕܓܘܫܡܐ. ܗܕܟܐ ܬܡܐ ܒܬ ܗܘܐ ܥܬܝܪܐ ܒoxygen، ܒܝܗܒܠ oxygen ܩܐ ܟܘܪ̈ܬܐ ܕܓܘܫܡܐ ܘܐܢܝ ܕܗܘܐ ܠܗܝ ܬܪܝ ܐܘܟܣܝܕ ܟܪܒܘܢ ܓܒܗ ܥܠܝܐ، ܒܝܗܒܝ ܬܪܝ ܐܘܟܣܝܕ ܟܪܒܘܢ ܩܐ ܡܣܬܘܢܝܬ̈ܐ ܕܡܝ̈ܐ ܘܐܢܝ ܦܝܫܝ ܡܘܒܠܐ ܚܪܬܐ ܠܨܘܒܐ ܕܠܒܐ. ܗܕܟܐ ܚܙܝܐ ܕܐܘܦ ܓܘܢܐ ܝܥܢܝ ܬܚܠܘܦܐ، ܕܡܐ ܕܚܫܐ ܠܡܣܬܘܢܝܬ̈ܐ ܕܡܝ̈ܐ ܓܘ ܣܪܣܘܠܝܬ̈ܐ ܗܘܝ̈ܐ ܝܠܗ ܡܝܠܢܐ ܐܡܝܪܢ، ܝܠܗ ܥܬܝܪܐ ܒܬܪܝ ܐܘܟܣܝܕ ܟܪܒܘܢ، ܚܪܬܐ ܦܠܛܐ ܝܠܗ ܡܢܝܗܝ ܦܝܫܐ ܝܠܗ ܣܡܘܩܐ، ܒܡܥܢܐ ܩܢܝܐ ܝܠܗ oxygen، ܘܗܕܟܐ ܚܫܐ ܝܠܗ ܙܩܘܪܐ ܕܓܘܫܡܐ، ܘܬܡܐ ܒܪܝܐ ܝܠܗ ܥܡܠܝܬܐ ܗܦܟܝܬܐ، ܝܗܘܐ ܝܠܗ oxygen، ܛܠܘܩܐ ܝܠܗ ܓܘܢܐ ܣܡܘܩܐ ܦܝܫܐ ܡܝܠܢܐ. ܐܝܐ ܐܡܝܪܚ ܠܗ ܓܘ ܦܣܘܩܐ ܩܕܡܝܐ، ܣܗܡܐ ܩܕܡܝܐ. ܒܐܡܪܐ ܐܝܡܢ ܕܡܛܐ oxygen ܠܟܘܪ̈ܬܐ ܕܓܘܫܡܐ، ܟܐ ܡܦܠܚܝ ܠܗ ܠܦܬܦܬܐ ܕܓܠܘܟܘܙ ܘܒܢܝܬܐ ܕATP. ܐܝܐ ܥܒܪ ܥܡܠܝܬܐ ܕܢܦܝܫܘܬܐ ܗܘܝܬܐ، ܝܢ ܢܦܝܫܘܬܐ ܟܘܪܬܢܝܬܐ ܩܪܝܚ ܗܘܐ ܠܗ ܓܘ ܣܕܪܐ ܕܚܡܫܐ، ܫܢܬܐ ܕܥܒܪܬܐ. ܐܠܐ ܫܦܝܥܐ ܡܢ ܬܪܝ ܐܘܟܣܝܕ ܟܪܒܘܢ ܗܘ ܕܦܠܛ ܡܢ ܢܦܝܫܘܬܐ ܗܘܝܬܐ ܓܘ ܟܘܪ̈ܬܐ ܕܓܘܫܡܐ ܐܝܟ ܕܚܙܝܐ ܝܠܗ ܐܟܐ ܐܘܐ ܙܘܕܢܐ، ܒܐܡܪܐ ܗܘ ܝܠܗ ܣܡܢܐ ܩܐ ܟܘܪܬܐ، ܘܘܠܐ ܕܦܐܫ ܡܪܘܦܝܐ ܒܐܘܪܚܐ ܕܢܦܝܫܘܬܐ ܓܘܝܬܐ. فإذن ܠܐ ܒܪܝܐ ܕܦܐܫ ܬܪܝ ܐܘܟܣܝܕ ܟܪܒܘܢ ܓܘ ܕܟܘܪ̈ܬܐ ܕܓܘܫܡܐ، ܐܠܐ ܘܠܐ ܕܦܐܫ ܡܦܘܠܛܐ ܡܢܝܗܝ. ܗܕܟܐ ܓܘ ܥܪܝܒܘܬܐ ܕoxygen ܠܐ ܡܨܐ ܓܘܫܡܐ ܕܩܢܐ ܥܠ ܬܘܩܦܐ ܡܠܝܢܐ ܠܦܝܫܬܐ ܥܠ ܚܝܘܬܐ، ܟܕ ܠܐ ܡܨܐ ܕܩܐܡ ܒܢܦܝܫܘܬܐ ܗܘܝܬܐ، ܒܡܥܢܐ ܠܐ ܡܨܐ ܕܦܬܦܬ ܓܠܘܟܘܙ ܘܩܢܐ ܡܢܗ ATP. إذن ܐܝܡܢ ܕATP ܠܐ ܗܘܐ، ܠܐ ܡܨܐ ܓܘܫܡܐ ܕܚܝܐ. ܣܒܒ ܐܚܢܝ ܝܘܚ ܫܩܝܠܐ ܓܘ ܟܡܫܐ ܥܩܒܪܬܢܝܐ، ܓܪܓ ܗܘܐ ATP ܩܕ ܟܡܫܝ ܘܦܫܩܝ ܥܩܒܪܝܬܐ، ܘܐܘܐ ATP ܡܒܘܥܐ ܝܗܘܐ، ܡܒܘܥܐ ܗܘܠܐ ܬܘܪܣܝܐ ܡܢ ܓܠܘܟܘܙ ܘglycogen ܘܡܫܚܐ، ܘܐܝܢܐ ܒܘܨܪܐ ܕoxygen ܝܗܘܐ ܥܠ ܬܪܝܫܝܬܐ ܕܠܐ ܗܘܝܬܐ ܕATP. فإذن ܐܟܐ لازم ܗܘܐ oxygen ܩܕ ܒܪܝ ܥܡܠܝܬܐ ܕܢܦܝܫܘܬܐ ܗܘܝܬܐ وبالتالي ܩܢܝܬܐ ܥܠ ATP. ܐܬܚ ܚܙܚ ܪܘܟܒܐ ܢܦܝܫܘܬܢܝܐ. ܒܐܡܪܐ ܠܢ ܬܪܝ ܪ̈ܐܬܐ ܝܠܗܝ ܦܢܝܬܐ ܕܒܪܝܐ ܬܚܠܦܬܐ ܕܗܘܦܐ ܒܝܢ ܐܗܐ ܐܪܥܐ ܒܪܝܐ ܘܕܡܐ، ܝܥܢܝ ܕܒܪܝܐ ܓܘ ܢܦܝܫܘܬܐ ܒܪܝܬܐ. ܒܐܡܪܐ ܟܐ ܪܘܟܒܐ ܚܙܝܬ ܪܬܐ ܝܡܝܢܝܬܐ ܐܝܬܠܗ ܬܠܬܐ ܛܒܥ̈ܐ، ܚܕ، ܬܪܝ، ܬܠܬܐ ܛܒܥ̈ܐ، ܒܡܥܢܐ ܐܝܐ ܝܠܗ ܓܘܪܬܐ، ܐܝܢܐ ܣܡܠܝܬܐ ܝܠܗ ܬܪܝܢܬܐ ܕܛܒܥ̈ܐ. ܚܕ، ܬܪܝ، ܐܝܐ ܒܘܫ ܙܥܘܪܬܐ ܝܠܗ ܕܐܓܪܐ، ܚܙܝܐ ܕܐܟܐ ܐܓܪܐ ܒܘܫ ܦܝܫܐ ܙܥܘܪܐ. ܐܟܐ ܐܢ ܝܕܥܬ ܝܠܗ ܠܒܐ ܗܘ ܕܝܠܗ ܓܢܝܐ ܠܓܒܐ ܣܡܠܝܐ، ܫܩܠܐ ܝܠܗ ܚܕܟܡܐ ܡܢ ܡܫܘܚܬܐ ܕܪܬܐ ܣܡܠܝܬܐ. ܡܢ ܗܕܟ ܐܝܐ ܒܗܘܝܐ ܒܘܫ ܙܥܘܪܬܐ ܡܢ ܪܬܐ ܝܡܝܢܝܬܐ. ܒܐܡܪܐ ܪܬܐ ܒܫܘܦܗ ܕܝܠܗ ܓܘ ܩܦܣܐ ܨܕܪܝܐ ܘܟܪܟܝ ܒܝܗ ܐܠܥܐ ܘܚܠܒܐ ܦܪܘܫܐ، ܦܝܫܐ ܟܣܝܬܐ ܝܢ ܩܪܡܬܐ ܒܚܠܒܐ ܡܙܕܘܓܢܐ ܩܪܚ ܠܗ ܦܠܝܘܪܐ. ܐܗܐ ܚܠܒܐ ܕܡܐ ܚܠܒܐ ܬܡܘܪ ܕܝܠܗ ܟܪܝܟܐ ܒܠܒܐ، ܗܪ ܒܗܘ ܩܪܝܡܐ ܝܠܗ ܐܠܗ، ܘܪܦܐ ܫܟܠܐ ܡܒܨܪ ܡܢ ܚܝܟܬܐ ܦܠܝܛܬܐ ܡܢ ܙܘܥܐ ܕܬܪܝ ܪ̈ܐܬܐ ܒܥܕܢܐ ܕܢܦܝܫܘܬܐ. ܥܕܢܐ ܕܢܦܝܫܘܬܐ ܝܥܒܝ ܪ̈ܐܬܐ، ܝܥܢܝ ܒܪܐ ܥܒܝܢܐ ܓܘܝܗܝ، ܝܥܢܝ ܪܘܚܬܐ ܘܥܝܩܬܐ ܒܚܠܬܐ، ܝܪܘܚܝ ܪ̈ܐܬܐ ܘܥܝܩܝ. ܐܗܐ ܝܠܗ ܩܪܚ ܠܗ ܒܙܘܥܐ ܕܢܦܝܫܘܬܐ، ܩܕ ܠܐ ܚܝܟܝ ܥܡ ܟܪܘܟܝܐ ܒܪܝܐ ܕܝܠܗ ܟܪܝܟܐ ܒܗ، ܚܨܬܐ ܝܠܗ ܟܪܝܟܐ ܒܕܐܘܐ ܚܠܒܐ، ܐܘܐ ܚܠܒܐ ܟܐ ܩܪܚ ܠܗ ܒܫܡܐ ܕܦܠܝܘܪܐ. ܚܙܝܐ ܝܠܗ ܟܣܝܐ ܬܪܝ ܪ̈ܐܬܐ. ܗܘܪ ܐܝܟ ܕܐܘܐ ܚܠܒܐ، ܐܝܬ ܗܪ ܗܕܟ ܝܗܘܐ ܟܪܝܟܐ ܒܠܒܐ ܘܗܘ ܝܠܗ ܓܘ ܚܠܝܠܘܬܐ ܨܕܪܝܬܐ. ܘܚܙܝܐ ܝܠܗ ܟܣܝܐ ܝܠܗ ܟܪܝܟܐ ܪ̈ܐܬܐ ܒܬ ܐܠܥܐ، ܘܐܘܐ ܚܠܒܐ ܦܪܘܫܐ ܓܘ ܚܠܝܠܘܬܐ ܨܕܪܝܬܐ. ܡܐܙܠܬ ܗܘܐ. ܗܘܐ ܕܐܟܝ ܦܐܫ ܡܥܒܪܐ ܡܢ ܒܪܝܐ ܒܫܩܠܚ ܗܠ ܠܓܘܝܐ ܕܪ̈ܐܬܐ. ܒܐܡܪܐ ܗܘܐ ܡܫܪܝܐ ܥܡܠܝܬܐ ܕܢܦܝܫܘܬܐ ܒܪܝܬܐ ܡܢ ܦܘܡܐ ܘܢܚܝܪܐ ܕܝܠܢܐܝܬ، ܐܡܪܚ ܢܚܝܪܐ، ܟܕ ܒܪܝܐ ܡܨܦܝܬܐ ܕܗܘܐ ܡܢ ܕܩܬܬܐ ܬܠܝܐ ܓܘܗ، ܡܨܥܬ ܡܣܬܘܢܝܬܐ ܕܢܚܝܪܐ، ܗܪ ܗܕܟ ܦܐܫ ܡܫܘܚܢܐ ܗܘܐ ܘܡܪܛܘܒܐ ܒܡܨܥܬ ܚܠܒ̈ܐ ܡܚܘܛܝ̈ܐ ܓܘ ܚܠܝܠܘܬܐ ܢܚܝܪܝܬܐ. ܐܚܢܝ ܐܡܪܚ ܗܘܐ ܓܪܓ ܦܐܫ ܡܥܒܪܐ ܥܒܪ ܢܚܝܪܐ، لأنه ܓܘ ܢܚܝܪܐ ܒܐܡܪܐ ܝܠܗ ܦܐܫ ܡܨܘܦܝܐ ܒܝܕ ܡܣܬܘܢܝܬܐ ܕܢܚܝܪܐ، ܐܢܝ ܡܣܬܘܢܝܬܐ ܕܐܝܬܢ ܐܟܐ ܘܐܝܒܗ ܚܨܬܐ ܝܗܘܐ ܠܗܝ ܗܘܠ ܡܚܘܛܝ̈ܐ ܕܒܝܫܐ ܒܬ ܡܣܬܘܢܝܬܐ، ܟܕ ܥܕܢܐ ܕܐܢܫܐ ܡܥܒܪ ܗܘܐ ܡܢ ܢܚܝܪܐ، ܦܐܫ ܡܨܘܦܝܐ ܗܘܐ ܥܒܪ ܕܐܢܝ ܡܣܬܘܢܝܬܐ، ܘܚܪܬܐ ܦܐܫ ܡܫܘܢܝܐ ܠܚܠܝܠܘܬܐ ܢܚܝܪܝܬܐ، ܬܡܐ ܕܦܐܫ ܡܫܘܚܢܐ ܥܒܪ ܕܐܢܝ ܚܠܒ̈ܐ ܡܚܘܛܝ̈ܐ ܕܢܚܝܪܐ، ܘܦܐܫ ܗܪ ܗܕܟ ܡܪܛܘܒܐ، ܗܕܟܐ ܦܐܫ ܦܠܝܛܐ ܡܢ ܢܚܝܪܐ ܘܗܘܐ ܦܐܫ ܡܨܘܦܝܐ ܘܡܫܘܚܢܐ ܘܡܪܛܘܒܐ، ܩܕ ܨܠܐ ܚܪܬܐ ܠܪܘܟܒ̈ܐ ܐܚܪ̈ܢܐ ܕܢܦܝܫܘܬܢܝ̈ܐ. ܚܪܬܐ ܒܐܡܪܐ ܦܐܫ ܡܘܒܠܐ ܗܘܐ ܪܛܝܒܐ ܗܘ ܕܦܝܫܠܗ ܡܨܘܦܝܐ ܘܡܫܘܚܢܐ ܨܘܒܐ ܕܒܠܘܥܬܐ. ܐܟܐ ܦܪܩܐ ܝܠܗ ܚܠܝܠܘܬܐ ܢܚܝܪܝܬܐ ܘܡܛܝܚ ܠܒܠܘܥܬܐ. طبعا ܠܐܟܐ ܒܠܘܥܬܐ ܚܙܝܐ ܝܬ ܠܗ ܝܠܗ ܡܥܒܪܐ ܡܫܬܪܟܢܐ ما بين ܕܢܚܝܪܐ ܘܗܪ ܗܕܟ ما بين ܕܦܘܡܐ. ܡܛܝ ܬܪܬܢܝ ܠܒܠܘܥܬܐ، ܐܟܐ ܝܠܗ ܒܠܘܥܬܐ. ܘܡܘܒܠ ܗܘܐ ܡܢ ܒܠܘܥܬܐ، طبعا ܐܟܐ ܐܡܪܚ ܠܗ ܝܠܗ ܡܥܒܪܐ ܡܫܬܪܟܢܐ ما بين ܕܢܚܝܪܐ، ܝܥܢܝ ܗܘܐ ܘܦܘܡܐ ܗܝ ܡܘܒܠܐ ܬܘܪܣܝܐ ܡܢܗ. ܬܪܬܢܝ ܥܡ ܚܕܕܐ ܦܐܫ ܡܫܘܪܟܐ ܐܗܐ ܒܠܘܥܬܐ، ܒܣ ܐܝܢܐ ܠܐ ܒܚܕ ܥܕܢܐ، ܟܠ ܚܕ ܒܚܕ ܥܕܢܐ ܦܪܝܫܬܐ. ܒܐܡܪܐ ܦܐܫ ܡܫܘܢܝܐ ܗܘܐ ܡܢ ܒܠܘܥܬܐ ܚܪܬܐ ܠܓܓܪܬܐ، ܐܟܐ ܝܠܗ ܓܓܪܬܐ ܝܢ ܩܪܚ ܠܗ حنجرة. ܗܝ ܕܥܦܐ ܥܠܗ ܚܕ قطعة ܟܘܣܟܣܝܐ، ܒܪܫ ܕܗܝ ܒܚܙܬ ܚܕ قطعة ܟܘܣܟܣܝܐ ܩܪܝܐ ܒܫܡܐ ܕܠܫܢܐ ܒܘܒܝܐ. ܐܗܐ قطعة ܟܘܣܟܣܝܐ ܝܠܗ، ܗܘ ܕܟܣܐ ܠܦܬܚܐ ܕܓܓܪܬܐ. ܐܝܡܢ ܐܢܫܐ ܒܠܥ ܬܘܪܣܝܐ، ܒܚܙܬ ܐܗܐ ܠܫܢܐ ܒܘܒܝܐ ܝܠܗ ܕܒܪܐ ܠܗ ܐܗܐ ܦܬܚܐ ܕܓܓܪܬܐ. ܠܡܐ؟ ܟܕ ܘܠܐ ܐܘܐ ܬܘܪܣܝܐ ܕܨܠܐ ܠܝܫܛܐ، ܐܟܐ ܝܠܗ ܝܫܛܐ، ܕܠܐ ܥܒܪ ܓܘ ܓܓܪܬܐ، ܟܕ ܐܢ ܥܒܪ ܓܘ ܓܓܪܬܐ ممكن ܒܪܝܐ ܚܢܩܬܐ ܕܗܘ ܦܪܨܘܦܐ، ܣܒܒ ܐܟܐ ܡܥܒܪܐ ܗܘܝܐ ܝܠܗ، ܠܐ ܒܪܝܐ ܟܠ ܟܠܢܐܝܬ ܥܒܪ ܬܘܪܣܝܐ ܘܗܘܠܐ ܐܚܪܢܐ ܛܡܝܡܐ ܓܘܗ ܫܒܘܩ ܡܢ ܗܘܐ. ܦܗܕܟܐ ܒܝܕ ܐܝܬܘܬܐ ܕܐܘܐ ܠܫܢܐ ܒܘܒܝܐ، ܒܟܣܐ ܠܗ ܐܗܐ ܦܬܚܐ ܕܓܓܪܬܐ، ܘܠܐ ܩܒܠ ܬܘܪܣܝܐ ܕܨܠܐ ܓܘܗ ܘܐܠܐ ܕܨܠܐ ܓܘ ܦܬܚܐ ܕܝܫܛܐ. ܗܕܟܐ ܡܟܣܐ ܐܗܐ ܦܬܚܐ ܡܥܒܪܐ ܕܗܘܐ ܘܓܙܡ ܥܒܪܬܐ ܕܬܘܪܣܝܐ ܠܡܥܒܪ̈ܐ ܗܘܝܐ. ܐܝܬܢ ܓܒ ܓܓܪܬܐ، ܐܬܚ ܫܩܠܚ ܓܓܪܬܐ ܚܙܕܚ ܠܗ ܪܘܟܒܐ ܕܓܘܗ. ܒܐܡܪܐ ܓܒܐ ܥܠܝܐ ܕܓܓܪܬܐ ܐܝܬ ܚܒܠܐ ܩܠܝܐ ܐܘ ܩܪܚ ܠܗ ܝܬܪܐ ܩܠܝܐ. ܐܝܟ ܕܚܙܝܐ ܗܕܝܐ ܐܟܐ ܝܠܗ ܦܬܚܐ ܕܓܓܪܬܐ، ܐܢܐ ܩܛܥ̈ܐ ܟܘܣܟܣܝ̈ܐ ܝܠܗܝ، ܫܒܩܝ ܠܗ ܓܓܪܬܐ ܡܝܢܐܝܬ ܗܘܝܐ ܦܬܝܚܬܐ، ܐܝܢܐ ܐܢܐ ܕܚܙܝܐ ܝܠܗܝ، ܐܢܐ ܝܠܗܝ ܚܒܠܐ ܩܠܝܐ. ܗܘܐ ܦܐܫ ܡܥܒܪܐ ܡܦܠܛܐ ܥܒܪ ܕܗܘ ܦܬܚܐ ܘܐܢܐ ܦܬܚ̈ܐ، ܘܥܒܪܬܐ ܕܗܘܐ ܘܦܠܛܬܗ ܘܕܝܠܢܐܝܬ ܓܘ ܦܠܛܬܐ ܕܗܘܐ ممكن ܦܐܫ ܚܠܝܨܐ ܐܢܐ ܚܒܠܐ ܩܠܝܐ ܘܦܠܛ ܩܠܐ ܐܝܟ ܕܝܬ ܝܢ ܡܗܡܙܘܡܐ. ܒܝܕ ܚܠܨܬܐ ܕܐܢܐ ܚܒܠܐ ܩܠܝܐ، ܗܕܟܐ ܡܨܚ ܡܫܠܛܢܚ ܥܠ ܦܠܛܬܐ ܕܗܘܐ. ܒܐܡܪܐ ܥܕܢܐ ܕܦܠܛܬܐ ܕܗܘܐ ܡܢ ܬܪܝ ܪ̈ܐܬܐ، ܡܐ ܒܪܐ؟ ܫܥܫܝ ܐܢܐ ܝܬܪ̈ܐ ܩܠܝܐ ܘܦܠܛ ܩܠܐ. طبعا ܚܠܦ ܛܒܩܐ ܕܩܠܐ ܘܚܝܠܗ، ܕܐܟܝ ܡܨܬ ܡܪܡܬ ܩܠܘܟ ܘܚܕܟܡܐ ܥܕܢܐ ܡܨܬ ܡܟܦܬ ܩܠܘܟ. ܗܕܟܐ ܡܨܬ ܡܫܠܛܢܬ ܥܠ ܕܐܗܐ ܒܚܠܦܬܐ ܕܟܡܝܘܬܐ ܕܩܡܛܬܐ ܥܠ ܕܐܢܐ ܝܬܪ̈ܐ ܩܠܝܐ ܘܟܡܝܘܬܐ ܕܗܘܐ ܕܦܐܫ ܡܦܘܠܛܐ ܥܒܪܝ. ܐܝܕܢ ܐܝܡܢ ܕܩܡܛܬܝ ܐܢܐ ܚܒܠܐ ܩܠܝܐ ܘܦܠܛܬ ܟܡܝܘܬܐ ܪܒܬܐ ܡܢ ܗܘܐ، ܒܚܙܬ ܩܠܐ ܦܐܫ ܚܝܠܢܐ. ܐܝܢܐ ܐܝܡܢ ܕܐܗܐ ܚܠܘܨܝܐ ܢܝܚ، ܝܥܢܝ ܠܐ ܓܪܫܬ ܒܚܝܠܐ، ܘܗܘܐ ܒܢܝܚܘܬܐ ܦܐܫ ܡܦܘܠܛܐ، ܥܕܢܐ ܩܠܐ ܦܐܫ ܢܝܚܐ. ܐܝܐ ܒܝܕ ܫܘܚܠܦ̈ܐ ܩܠܝ̈ܐ ܥܠ ܕܦܠܛܝ ܡܢ ܓܓܪܬܐ. ܚܪܬܐ ܡܫܢܐ ܗܘܐ ܡܢ ܓܓܪܬܐ ܘܥܒܪ ܥܒܪ ܐܒܘܒܝܐ ܟܘܣܟܣܝܐ ܒܩܪܚ ܠܗ ܒܩܢܝܐ ܗܘܝܐ، ܐܝ ܕܐܝܬ ܬܚܘܬ ܓܓܪܬܐ. ܐܗܐ ܩܢܝܐ ܗܘܝܐ ܘܐܗܐ ܓܓܪܬܐ ܡܚܙܘܝܐ ܠܘܟ ܐܝ ܦܢܝܬܐ ܕܓܓܪܬܐ ܝܠܗ ܘܐܟܐ ܗܘܐ ܚܒܠܐ ܩܠܝܐ، ܐܢܝ ܩܪܚ ܠܗ، ܩܪܝ ܠܗ ܒܥܪܒܝ تفاحة آدم، ܝܠܗ ܟܘܣܟܣܐ ܕܦܠܛ ܡܢ ܩܕܡ ܩܕܠܐ. ܘܚܪܬܐ ܬܚܘܬܗ ܐܝܬܠܢ ܐܗܐ ܩܢܝܐ ܗܘܝܐ. ܩܢܝܐ ܗܘܝܐ. ܐܚܢܢ ܐܡܝܪܚ ܩܢܝܐ ܗܘܝܐ ܩܡ ܥܕܢܐ ܐܝܒܗ ܬܠܝܦܐ ܓܘ ܙܩܘܪܐ ܩܪܡܝܐ، ܗܢܝ ܬܠܝܦܐ ܥܡ ܗܘܠ ܡܚܘܛܝܐ ܩܝܡܐ ܒܡܨܦܝܬܐ ܕܗܘܐ ܡܢ ܕܩܬܬܐ ܬܠܝܐ ܒܝܗ. ܐܟܐ ܚܕܐ ܓܗܐ ܐܚܪܬܐ ܡܬܚܪܚ ܠܗ. ܒܐܡܪܐ ܩܢܝܐ ܗܘܝܐ ܓܘ ܥܕܢܐ ܗܘܝ ܩܪܝܡܐ ܒܟܘܪܬܐ ܬܠܝܦܝܐ، ܩܝܡܐ ܒܡܨܦܝܬܐ ܕܗܘܐ ܡܢ ܕܩܬܬܐ ܕܦܝܫܐ ܬܠܝܐ ܒܝܗ، ܘܗܪ ܗܕܟ ܙܥܦܝ ܐܢܝ ܕܩܬܬܐ ܘܗܘܠ ܡܚܘܛܝܐ ܨܘܒܐ ܕܒܠܘܥܬܐ ܚܪܬܐ ܦܝܫܝ ܡܘܪܚܩܐ ܡܢ ܪܐܬܐ ܘܦܝܫܝ ܡܦܠܛܐ ܒܪܝܐ ܕܓܘܫܡܐ. ܐܝܐ ܒܝܕ ܬܠܝܦܐ ܕܐܝܬܢ ܓܘ ܩܢܝܐ ܗܘܝܐ. طبعا ܐܟܐ ܩܢܝܐ ܗܘܝܐ ܐܡܪ ܠܢ ܝܠܗ ܒܘܒܐ ܟܘܣܟܣܝܐ، ܡܛܐ ܝܘܪܟܐ ܕܩܢܝܐ ܗܘܝܐ ܡܐ ܒܝܢ ܕ10 ܠ12 ܣܢܬܝܡ̈ܐ. ܐܗܐ ܩܢܝܐ ܗܘܝܐ ܕܚܝܠܐ طول ܕܝܗ. ܘܓܘ ܥܕܢܐ ܗܘܝ ܟܣܝܐ ܒܟܘܪܬܐ ܬܠܝܦܝܐ ܐܝܟ ܕܐܡܝܪܢ، ܘܗܪ ܗܕܟ ܐܝܒܗ ܟܘܣܟܣܐ ܫܒܩ ܠܗ ܕܗܘܐ ܐܡܝܢܐܝܬ ܦܬܝܚܐ ܐܗܐ ܩܢܝܐ ܗܘܝܐ. ܓܪܓ ܗܘܐ ܟܘܣܟܣܐ ܩܕ ܩܒܠ ܐܗܐ ܫܒܩ ܐܗܐ ܩܢܝܐ ܗܘܝܐ ܗܘܐ ܐܡܝܢܐܝܬ ܦܬܝܚܐ، وبالمقابل ܫܒܩ ܠܗ ܐܘܐ ܩܢܝܐ ܗܘܝܐ ܕܥܝܩ ܐܝܡܢ ܬܘܪܣܝܐ ܨܠܐ ܥܒܪ ܝܫܬܐ. فلازم ܫܒܩ ܠܗ مجال ܩܕ ܝܫܬܐ ܕܝܠܗ ܒܬܪܗ ܪܘܚ، ܐܝܐ ܪܘܚܬܐ ܒܗܘܝܐ على حساب ܕܩܢܝܐ ܗܘܝܐ ܕܐܝܒܗ ܟܘܣܟܣܐ، ܫܒܩ ܠܗ ܕܡܬܚܝ ܐܢܝ ܝܫܬܐ ܕܝܠܗ ܒܬܪܗ ܘܥܕܢܐ ܕܐܢܫܐ ܕܒܠܥ ܥܠ ܬܘܪܣܝܐ. ܒܐܡܪܐ ܦܥܘܢ ܩܢܝܐ ܗܘܝܐ ܥܕܢܐ ܕܝܠܗ ܨܠܝܐ ܠܬܪܝ ܪ̈ܐܬܐ، ܠܬܪܝ ܣܘܟ̈ܐ ܗܘܝ̈ܐ. ܥܒܪ ܟܠ ܚܕ ܡܢܝܗܝ ܠܬܪܝ، ܠܪܬܐ ܒܪܩܘܒܠܝܬܐ. ܐܟ ܚܙܝܐ ܝܘܬ ܦܥܘܢܐ ܝܠܗ ܦܝܫܐ ܝܠܗ ܬܪܝ ܣܘܟ̈ܐ ܗܘܝ̈ܐ، ܐܢܝ ܕܝܠܗ ܦܝܫܐ ܟܠ ܚܕ ܡܢܝܗܝ ܥܒܪܐ ܠܪܬܐ ܒܪܩܘܒܠܝܬܐ. ܐܢ ܘܬܘܬ ܒܠܐ ܐܟܐ ܪܬܐ ܝܡܝܢܝܬܐ ܒܘܫ ܒܬ ܗܘܝܐ ܓܘܪܬܐ ܡܢ ܪܬܐ ܣܡܠܝܬܐ ܐܝܟ ܕܐܡܝܪܢ، ܐܝܐ ܝܠܗ ܬܠܝܬܝܬܐ ܕܛܒܥܐ ܘܐܝܐ ܝܠܗ ܬܪܝܢܬܐ ܕܛܒܥܐ ܐܝܟ ܕܡܘܕܟܪܢ ܒܫܘܪܝܐ. ܒܐܡܪܐ ܥܒܪܐ ܟܠ ܣܘܟܐ ܗܘܝܐ ܠܪܬܐ ܝܡܝܢܝܬܐ، ܪܬܐ ܒܪܩܘܒܠܝܬܐ، ܘܡܬܪܣܝ ܓܘ ܕܐܢܝ ܕܣܘܟܐ ܗܘܝܐ ܡܢ ܥܩܒܪ̈ܝܬܐ ܫܥܝܥ̈ܐ ܘܡܢ ܟܘܣܟܣܐ. ܐܢܝ ܕܗܘܐ ܠܗܝ ܗܪ ܗܕܟ ܬܠܝܦ̈ܐ ܘܗܘܝ ܡܪ ܗܘܠܡ ܚܛܝ̈ܐ. ܐܝܕܢ ܓܘ ܣܘܟܐ ܗܘܝܐ ܐܝܬ ܟܘܣܟܣܐ ܘܐܝܬ ܥܩܒܪ̈ܝܬܐ ܫܥܝܥ̈ܐ ܗܪ ܐܝܟ ܩܢܝܐ ܗܘܝܐ، ܘܐܝܬ ܡܢܝܗܝ ܗܘܠܐ ܝܢ ܬܠܝܦ̈ܐ ܘܗܘܠܡ ܚܛܝ̈ܐ، ܐܚܢܝ ܐܡܝܪܢ ܬܠܝܦ̈ܐ ܗܘܠܡ ܚܛܝ̈ܐ، ܫܒܩܝ ܠܗ ܡܨܦܝ ܠܗܘܐ، ܘܐܝܬܘܬܐ ܕܟܘܣܟܣܐ ܫܒܩ ܠܗ ܐܢܝ ܣܘܟܐ ܗܘܝܐ ܕܗܘܝ ܐܡܝܢܐܝܬ ܦܬܝܚ̈ܐ. ܚܪܬܐ ܒܐܡܪܐ ܝܠܗ ܦܥܘܢ ܟܠ ܣܘܟܐ ܗܘܝܐ ܒܓܪܗ ܠܣܘܟܘܢ̈ܐ ܙܥܘܪ̈ܐ ܩܪܚ ܠܗܝ ܒܣܘܟܐ ܗܘܝܐ. ܐܝܟ ܕܚܙܝܐ ܝܠܗ ܐܢܝ ܙܥܘܪ̈ܐ ܐܢܝ ܩܪܚ ܠܗܝ ܒܫܡܐ ܕܣܘܟܘܢ̈ܐ ܗܘܝܐ. ܐܦ ܐܢܝ ܐܝܟ ܕܝܠܗ ܡܒܝܘܢܐ، ܣܘܟܘܢ̈ܐ ܚܒܫܝ ܓܘ ܕܐܢܝ ܥܠ ܥܩܒܪ̈ܝܬܐ ܫܥܝܥ̈ܐ ܩܪܝܡܐ ܒܬܠܝܦ̈ܐ ܘܗܘܠܡ ܚܛܝ̈ܐ، ܒܣ ܐܝܢܐ ܠܝܬ ܠܗܝ ܟܘܣܟܣܐ. ܦܠܐܟܐ ܐܝܟ ܕܚܙܝܐ ܝܠܗ ܐܢܝ ܕܠܝܬ ܒܝܗܝ ܟܘܣܟܣܐ، ܐܢܝ ܝܠܗܝ ܣܘܟܘܢ̈ܐ ܗܘܝܐ. ܐܢܝ ܕܚܙܝܐ ܝܠܗ ܡܪ ܟܘܣܟܣܐ، ܐܢܝ ܝܠܗܝ ܣܘܟܐ ܗܘܝܐ. ܐܝܕܢ ܣܘܟܘܢ̈ܐ ܗܘܝܐ ܐܝܬ ܠܗܝ ܙܩܘܪ̈ܐ ܝܢ ܥܩܒܪ̈ܝܬܐ ܫܥܝܥ̈ܐ ܘܩܪܝܡܐ ܒܬܠܝܦ̈ܐ ܘܗܘܠܡ ܚܛܝ̈ܐ، ܒܣ ܠܝܬ ܡܢܝܗܝ ܟܘܣܟܣܐ. ܦܗܕܟܐ ممكن ܐܢܝ ܣܘܟܘܢ̈ܐ ܗܘܝܐ ܕܕܒܪܝ ܚܠܩܝ ܘܗܪ ܗܕܟ ܕܪܘܚܝ ܒܘܫ ܡܢ ܚܕ ܕܣܘܟܐ ܗܘܝܐ. ܐܝܐ ܠܐ ܐܝܬܘܬܐ ܕܟܘܣܟܣܐ ܓܘ ܣܘܟܘܢܐ ܗܘܝܐ ܟܐ ܡܥܕܪܢ ܠܪܘܟܒܐ ܕܐܬܐ. ܪܘܟܒܐ ܕܐܬܐ ܝܠܗ ܒܐܡܪܐ ܫܠܡܝ ܣܘܟܘܢ̈ܐ ܗܘܝܐ ܒܟܢܘܫܬܐ ܡܢ ܟܝܣ̈ܐ ܗܘܝܐ ܪܒܐ ܙܥܘܪ̈ܐ ܩܪܚ ܠܗܝ ܒܣܪܣܘܠܝܬܐ ܗܘܝܐ. ܐܟܐ ܚܙܝܐ ܝܘܬ ܣܘܟܘܢܐ ܗܘܝܐ، ܗܘ ܕܠܝܬ ܒܗ ܟܘܣܟܣܐ، ܚܘܬܡܐ ܕܗܘ ܐܝܬܠܢ ܐܢܝ ܟܝܣ̈ܐ ܗܘܝܐ ܙܥܘܪ̈ܐ ܕܩܪܝܐ ܝܠܗ ܒܫܡܐ ܕܣܪܣܘܠܝܬܐ ܗܘܝܐ. ܐܟܐ ܟܐ ܡܛܐ ܫܘܠܡܐ ܕܗܘܐ، ܐܟܐ ܝܠܗ ܡܥܒܪܐ ܚܘܬܡܝܐ ܕܗܘܐ. ܐܝܡܢ ܕܝܠܗ ܗܘܐ ܥܒܪܐ ܓܘ ܣܘܟܘܢܐ ܗܘܝܐ، ܓܘ ܕܐܢܝ ܪܩܝܩ̈ܐ ܝܠܗܝ، ممكن ܡܬܚܝ. ܐܝܡܢ ܕܝܠܗ ܡܬܚܐ، ܡܥܕܪܢܝ ܥܠ ܠܐ ܒܩܥܬܐ ܝܢ ܠܐ ܚܪܒܬܐ ܕܐܢܝ ܣܪܣܘܠܝܬܐ ܗܘܝܐ، ܠܐ ܐܝܬܘܬܐ ܕܟܘܣܟܣܐ ܓܘ ܣܘܟܘܢܐ ܗܘܝܐ. ܐܢ ܗܘܐ ܗܘܐ ܟܘܣܟܣܐ ܓܘ ܣܘܟܘܢܐ ܗܘܝܐ، ܠܐ ܩܒܠ ܗܘܐ ܕܡܬܚ ܗܘܐ ܐܗܐ ܣܘܟܘܢܐ، ܘܠܐ ܡܥܕܪܢ ܗܘܐ ܥܠ ܪܘܚܬܐ ܕܣܪܣܘܠܝܬܐ ܗܘܝܐ. ܦܡܢ ܗܕܟ ܠܝܬ ܟܘܣܟܣܐ ܓܘ ܣܘܟܘܢܐ ܗܘܝܐ ܩܕ ܩܒܠ ܠܙܘܥܐ ܦܫܝܛܐ ܠܓܘ ܣܪܣܘܠܝܬܐ ܗܘܝܐ ܡܢ ܥܘܒܝܢܝܗܝ ܘܥܝܩܬܝܗܝ. ܒܐܡܪܐ ܟܪܚ ܟܠ ܣܪܣܘܠܬܐ ܗܘܝܬܐ ܫܒܟܐ ܡܢ ܡܣܬܘܢܝܬ̈ܐ ܕܡܝ̈ܐ، ܟܕ ܒܪܝ ܟܠܝܗܝ ܥܡܠܝܬ̈ܐ ܕܫܚܠܦܬܐ ܝܢ ܬܚܠܦܬܐ ܕܗܘܦܐ ܓܘ ܬܪܝ ܪ̈ܐܬܐ ܓܘ ܕܐܢܝ ܣܪܣܘܠܝܬ̈ܐ ܗܘܝܐ. ܐܝܟ ܕܐܡܝܪܢ ܒܬܪ ܬܚܠܦܬܐ، ܟܠ ܚܕ ܬܚܠܦܬܐ ܕܒܪܝܐ ܕܩܪܚ ܠܗ ܓܘ ܪܐܬܐ ܟܐ ܒܪܝܐ ܓܘ ܕܐܢܝ ܣܘܟܘܢ̈ܐ ܗܘܝܐ. ܘܠܐ ܦܚܠܬܐ ܓܘ ܣܪܣܘܠܝܬ̈ܐ ܗܘܝܐ، ܠܐ ܓܘ ܣܘܟܘܢ̈ܐ ܘܣܘܟ̈ܐ ܘܩܢܝ̈ܐ ܘܫܪܟܐ ܕܐܢܝ ܣܗܡܐ ܐܚܪ̈ܢܐ، ܐܝܢܐ ܒܠܚܘܕ ܓܘ ܣܘܟܘܢ̈ܐ ܝܢ ܣܪܣܘܠܝܬ̈ܐ ܗܘܝܐ. ܒܐܡܪܐ ܐܢܝ ܣܪܣܘܠܝܬ̈ܐ ܗܘܝܐ ܕܐܟܝ ܝܢܐ، ܒܪܝ ܟܠ ܥܡܠܝܬ̈ܐ ܕܬܚܠܦܬܐ ܕܗܘܦܐ ܓܘ ܪܐܬܐ، ܒܐܡܪܐ ܟܕ ܚܒܫܐ ܟܠ ܪܐܬܐ ܕܫܠܡܬܐ ܕܒܪܢܫܐ ܩܘܪܒܐ ܕ300 ܡܠܝܘܢ̈ܐ ܡܢ ܣܪܣܘܠܝܬ̈ܐ ܗܘܝܐ ܩܘܪܒܐܝܬ، ܟܕ ܡܛܐ ܡܫܘܚܬܐ ܟܠܢܝܬܐ ܕܐܢܝ ܣܪܣܘܠܝܬ̈ܐ ܗܘܝܐ ܟܠܝܗܝ ܓܘ ܚܕ ܪܐܬܐ ܕܓܘܫܡܐ ܕܒܪܢܫܐ، ܠ270 ܡܬܪ̈ܐ. ܐܗܐ ܡܫܘܚܬܐ ܟܠܢܝܬܐ ܕܐܢܝ ܣܪܣܘܠܝܬ̈ܐ ܗܘܝܐ. ܐܝܟ ܕܝܘܚ ܒܐܡܪܐ 300 ܡܠܝܘܢ̈ܐ ܡܢ ܣܪܣܘܠܝܬ̈ܐ ܗܘܝܐ ܩܘܪܒܐܝܬ، ܡܛܝܐ ܡܫܘܚܬܐ ܟܢܫܝܬܐ ܠ700 ܡܬܪ̈ܐ، ܦܚܠܬܐ ܐܟܐ ܡܬܪ ܡܪܒܥܐ ܝܠܗ، 70 ܡܬܪ̈ܐ، ܠܐ 270. ܦܐ ܐܟܐ ܒܐܡܪܐ ܝܠܗ ܡܫܘܚܬܐ ܓܘܢܝܬܐ ܕܐܢܝ ܪ̈ܐܬܐ ܝܠܗ 70 ܡܬܪ̈ܐ ܡܪܒܥܐ، ܐܝ ܩܘܪܒܐ ܕ40 ܓܗ̈ܐ ܡܫܘܚܬܐ ܫܛܚܝܬܐ ܕܓܠܕܐ ܕܒܪܢܫܐ. ܘܐܗܐ ܡܫܘܚܬܐ ܓܘܪܬܐ ܝܠܗ ܐܢܢܩܝܬܐ ܠܡܦܫܛܬܐ ܕܥܡܠܝܬܐ ܕܬܚܠܦܬܐ ܕܗܘܦܐ. ܦܟܡܐ ܕܗܘܝܐ ܡܫܘܚܬܐ ܫܛܚܝܬܐ ܪܒܬܐ ܓܘ ܣܪܣܘܠܝܬܐ ܗܘܝܐ، ܒܘܫ ܒܙܝܕܐ ܣܦܩܘܬܐ ܕܬܚܠܦܬܐ ܕܗܘܦܐ، ܒܘܫ ܒܙܝܕܐ ܡܨܥܬ ܥܡܠܝܬܐ ܕܬܚܠܦܬܐ. ܟܕ ܣܪܣܘܠܝܬܐ ܗܘܝܐ ܝܠܗ رقيقة ܘܬܡܐ ܒܪܝܐ ܥܡܠܝܬܐ ܕܬܚܠܦܬܐ ܕܗܘܦܐ. ܐܬܚ ܠܡܚܠܦܬܐ ܕܗܘܦܐ ܘܡܘܒܠܬܐ، ܕܐܟܝ ܦܝܫܝ ܬܘܚܠܦܐ ܘܕܐܟܝ ܦܝܫܝ ܡܫܘܢܝܐ. نسبة أكسجين ܘثاني أكسيد كربون. ܐܚܢܝ ܓܘ مقدمة ܚܕ ܡܢܕܝ ܡܘܕܟܪܢ، ܚܙܚ ܕܐܟܝ ܦܝܫܝ ܡܫܘܢܝܐ. ܐܢܝ ܒܐܬܚ ܡܕܟܪܚ ܠܗ ܗܕܝܐ ܒتفاصيل ܕܝܗܝ ܕܐܗܐ ܘܝܢ ܓܘ ܕܪܫܐ ܕܐܬܐ. ܡܪܐ ܒܪܝ، ܥܡܠܝܬܐ ܕܬܚܠܦܬܐ ܓܘ ܪܐܬܐ ܒܝܢ ܣܪܣܘܠܝܬܐ ܗܘܝܐ ܘܡܣܬܘܢܝܬܐ ܕܡܝܐ ܟܪܝܟܐ ܒܝܗܝ. ܟܕ ܬܪܬܢܝܗܝ ܝܠܗ ܓܘܕܢ̈ܐ ܪܒܐ رقيقة. ܡܢ ܣܪܣܘܠܝܬܐ ܗܘܝܐ ܚܙܝܬܐ ܝܠܗ ܡܢ ܚܕ ܟܘܪܬܐ ܒܠܚܘܕ، ܝܢ ܓܘܕܢ̈ܐ ܕܐܢܝ ܣܪܣܘܠܝܬܐ. بالمقابل ܡܣܬܘܢܝܬܐ ܕܡܝܐ ܗܪ ܗܕܟ ܝܠܗ ܚܕ ܟܘܪܬܐ ܒܣ. ܦܗܕܟܐ ܡܨܝ ܗܘܠܐ ܕܦܪܣܝ ܡܐ ܒܝܢܝܗܝ، ܣܒܒ ܝܠܗ ܓܘܕܢ̈ܐ ܪܒܐ رقيقة. ܦܬܡܐ ܒܪܝܐ ܬܚܠܦܬܐ ܕܗܘܦܐ. ܡܪܐ ܥܒܪ ܬܪܝܢܬ أكسيد، ܒܚܠܬܐ ܥܒܪ أكسجين ܡܢ ܣܪܣܘܠܝܬܐ ܗܘܝܐ ܠܡܣܬܘܢܝܬܐ ܕܡܝܐ ܘܦܐܫ ܡܘܒܠܥ ܒܬܪ ܕܡܐ ܠܟܠܝܗܝ ܣܗܡ̈ܐ ܕܓܘܫܡܐ. ܐܝܢܐ ܬܪܝܢܬ أكسيد كربون ܡܫܢܐ ܡܢ ܡܣܬܘܢܝܬܐ ܕܡܝܐ ܠܣܪܣܘܠܝܬܐ ܗܘܝܐ، ܚܪܬܐ ܦܐܫ ܡܦܘܠܛܐ ܒܪܝܐ ܕܓܘܫܡܐ. ܗܕܟܐ ܚܙܝܐ ܕأكسجين ܫܩܠܐ ܝܠܗ، ܐܘܐ ܕܡܐ ܫܩܠܐ ܝܠܗ أكسجين، ܛܠܘܩܐ ܝܠܗ ܬܪܝܢܬ أكسيد كربون، ܟܕ ܬܡܐ ܒܪܝܐ ܬܚܠܦܬܐ ܕܗܘܦܐ، ܘܩܢܐ أكسجين ܛܠܩ ܬܪܝܢܬ أكسيد كربون ܘܪܚܫ ܡܢ ܪܐܬܐ ܘܗܘ ܩܢܝܐ ܥܠ أكسجين. ܡܚܠܦܬܐ ܕܗܘܦܐ ܓܘ ܬܪܝܢ ܪܐܬܐ ܕܐܟܝ ܒܪܝܐ. ܡܪܐ، ܓܘ ܪܐܬܐ ܐܝܟ ܕܚܙܐ ܠܢ، ܗܪ ܐܟܐ ܓܘ ܣܪܣܘܠܝܬܐ ܗܘܝܐ ܡܘܕܟܪܢ، ܬܡܐ ܒܪܝܐ ܐܗܐ ܬܚܠܦܬܐ. ܡܪܐ ܓܘ ܪܐܬܐ، طبعا ܐܝܬܠܘܟ ܪܘܫܡܐ 2.17، ܚܪܬܐ ܦܐܫ ܡܘܕܟܪܐ ܐܗܐ ܪܘܫܡܐ ܘܕܐܟܝ ܦܝܫܝ ܡܘܫܢܝܐ ܗܘܦܐ ܡܐ ܒܝܢܝܗܝ، ܐܝܢܐ ܓܘܢܐܝܬ ܒܕ ܐܗܐ ܚܙܘ ܡܨܬ ܦܫܩܬ ܠܗ. ܐܟܐ ܡܪܐ ܦܪܫ ܗܘܐ ܕܥܒܪ، ܕܝܠܗ ܥܒܝܪܐ ܠܣܪܣܘܠܝܬܐ ܗܘܝܐ ܒܪܝܡܬܐ ܕܩܢܛܪܢܬܐ ܕأكسجين ܘܟܝܦܬܐ ܕܬܪܝܢܬ أكسيد كربون ܓܘܗ. ܗܕܟܐ ܗܘܐ ܕܝܠܗ ܥܒܝܪܐ ܠܐܢܝ ܣܪܣܘܠܝܬܐ، ܒܚܙܝܬ ܝܠܗ ܥܬܝܪܐ ܒأكسجين ܘܒܨܘܪܐ ܬܪܝܢܬ أكسيد كربون. ܐܠܐ ܕܡܐ ܓܘ ܡܣܬܘܢܝܬܐ ܕܡܝܐ ܟܪܝܟܐ ܒܣܪܣܘܠܝܬܐ ܗܘܝܐ، ܟܐ ܦܪܫܝ ܒܟܝܦܬܐ ܕܩܢܛܪܢܬܐ ܕأكسجين ܓܘܝܗܝ، ܣܒܒ ܝܠܗ ܕܡܐ ܡܘܒܠܐ ܡܢ ܓܒܐ ܝܡܝܢܝܐ ܕܠܒܐ، ܡܢ ܐܕܢܘܢܐ ܘܟܪܣܘܢܐ ܝܡܝܢܝܐ ܕܝܠܗ ܡܣܟܢܐ ܒأكسجين، ܚܫܐ ܠܪܐܬܐ ܡܛܝܐ ܣܪܣܘܠܝܬܐ ܗܘܝܐ، ܐܝܕܢ ܝܠܗ ܡܣܟܢܐ ܒأكسجين ܘܥܬܝܪܐ ܒܬܪܝܢܬ أكسيد كربون، ܗܕܟܐ ܒܪܝܐ ܦܪܣܬܐ ܕܗܘܦܐ ܒܝܠܬܐ ܕܐܢܝ ܬܪܝ، ܡܐ ܒܝܢ ܡܣܬܘܢܝܬܐ ܕܡܝܐ ܘܣܪܣܘܠܝܬܐ ܗܘܝܐ. ܒܐܡܪܐ ܠܢ ܟܕ ܗܘܠܐ ܦܪܣܝ ܡܢ ܡܨܥܐ ܡܪ ܩܢܛܪܢܬܐ ܥܠܝܐ ܠܡܨܥܐ ܡܪ ܩܢܛܪܢܬܐ ܟܘܦܬܐ، ܐܝܟ ܕܝܘܚ ܫܩܝܠܐ ܓܘ ܦܪܣܬܐ ܕܣܕܪܐ ܚܡܝܫܝܐ، ܐܡܝܪ ܗܘܐ ܠܢ ܦܪܣܬܐ ܝܠܗ ܙܘܥܐ ܕܡܘܒܠܢܘܬܐ ܕܗܘܠܐ ܡܢ ܕܘܟܬܐ ܡܪ ܩܢܛܪܢܬܐ ܥܠܝܬܐ ܠܕܘܟܬܐ ܡܪ ܩܢܛܪܢܬܐ ܟܘܦܬܐ. ܦܠܐܟܐ ܬܪܝܢܬ أكسيد كربون ܓܘ ܡܐܢ̈ܐ ܕܡܝܐ، ܓܘ ܡܣܬܘܢܝܬܐ ܕܡܝܐ ܟܪܝܟܐ ܒܣܪܣܘܠܝܬܐ، ܩܢܛܪܢܬܐ ܒܘܫ ܥܠܝܬܐ ܝܠܗ ܡܢ ܣܪܣܘܠܝܬܐ ܗܘܝܐ. ܐܝܕܢ ܗܕܟܐ ܦܪܣ ܬܪܝܢܬ أكسيد كربون ܡܢ ܡܣܬܘܢܝܬܐ ܠܣܪܣܘܠܝܬܐ. ܘܗܕܟܐ، بالمقابل ܦܪܣ أكسجين ܡܢ ܣܪܣܘܠܝܬܐ ܗܘܝܐ ܟܕ ܩܢܛܪܢܬܐ ܥܠܝܬܐ ܝܠܗ، ܘܐܙܠ ܨܘܒܐ ܕܡܣܬܘܢܝܬܐ ܕܡܝܐ ܬܡܐ ܕܝܠܗ ܩܢܛܪܢܬܐ ܟܘܦܬܐ. ܘܗܕܟܐ ܒܪܝܐ ܥܡܠܝܬܐ ܕܬܚܠܦܬܐ ܕܗܘܦܐ ܡܐ ܒܝܢܬܝܗܝ. ܘطبعا ܐܝܐ ܐܝܬܘܬܐ ܕܓܘܕܢ̈ܐ رقيق ܡܐ ܒܝܢܝܗܝ ܟܐ ܡܥܕܪܢܝ ܥܠ ܒܪܝܬܐ ܕܐܗܐ ܬܚܠܦܬܐ ܡܐ ܒܝܢ ܕܗܘܦܐ ܓܘ ܣܪܣܘܠܝܬܐ ܗܘܝܐ، ܝܢ ܓܘ ܦܢܝܬܐ ܕܒܪܝܐ ܕܩܪܚ ܠܗ ܒܢܦܝܫܘܬܐ ܒܪܝܬܐ ܕܝܠܗ ܓܘ ܪܐܬܐ. ܐܗܐ ܒܦܚܡܘܬܐ ܕܦܪܣܬܐ ܕܗܘܦܐ ܓܘ ܪܐܬܐ. ܗܠ ܐܟܐ ܡܛܝܐ ܝܘܚ ܠܦܪܩܬܐ ܕܐܗܐ ܕܪܫܐ، ܒܗܝܒܝ ܝܘܚ ܬܦܩܚ ܒܝܘܟܘܢ ܓܘ ܕܪܫܐ ܕܐܬܐ. ܦܘܫܘܢ ܒܫܝܢܐ.